ܦܪܓܘܢܐ ܡܝܩܪ̈ܐ، ܡܘܕܥܢܘܬܐ ܟܘܒܥܢܐ ܕܒܝܢܢ ܟܘ ܥܠܘܬ ܪܘܣܐ ܕܐܕ ܥܨܪܝܐ ܓܘ ܬܘܒܐ. ܐܝ ܬܚܪܙܬܘܟܘ ܕܟܘ ܚܘܙܝܬܘ ܒܣܪ̈ܛܘܬܐ ܕܒܬܪܝ ܥܡ سيدنا ܡܥܠܝܘܬܐ ܚܣܝܘ ܓܐܟ ܝܥܩܘܒ، ܕܟܬܝܘ ܘܟܝܠܘ ܕܝ ܦܛܪܝܪܟܘܬܐ ܘܕܟܬܝܘ ܡܫܬܐܠܢܘ ܕܐ ܫܝܘ ܠܕܝ ܥܠܝܡܘܬܐ ܘܕܘ ܬܠܘܙܝܘܢ ܕܨܘܒܘܪܐ ܬܒܐ. ܡܚܣܪܚ ܠܗ ܕܣܬܟܬܠܢ ܘܡܝܩܪܘ ܕܦܘܠܘܣ ܒܪܬܘܡܐ ܕܟܬܝܘ ܡܒܫܪܘܢܐ ܕܡܓܠܝܢ ܡܝ ܥܕܬܐ ܚܪܬܐ ܐܘܪܡܝܬܐ. ܘܡܝܕܝ ܕܓܡܕܪܫ ܐܕܝܘܡܐ ܩܝܘ ܟܘܐ ܦܘܠܘܓܐ ܚܬܢܝ ܡܙܒܢܐ ܠܙܒܢܐ ܡܝ ܥܕܬܐ ܕܢ. ܐܘ ܚܛܪܙ ܕܘ ܓܪܘܦܢܐ ܕܥܕܘ ܦܠܓ ܠܗ ܪܘܚܐ ܡܝ ܥܕܬܐ ܣܘܪܝܝܬܐ ܩܝܘ ܦܠܓ ܠܗ ܥܠ ܡܢܝܘ ܚܛܪܙ ܕܟܘ ܣܝܡܝ. ܐܫ ܫܝܘܠܐ ܢܝ ܓܕܪܫܝܢܢܐ، ܘܓܝܪ ܫܝܘܠܐ ܕܘܬܐ ܡܦܪܓܘܢܐ ܣܬܐ، ܗܢܐ ܐܬܢ ܣܬܐ ܕܘ ܫܪܘܠܐ ܡܩܡ ܒܟܡܐ ܝܘܡܐ ܕܣܡܢ ܘܪܟܠܡ ܐܝ ܡܘܕܥܢܘܬܐ ܕܝ ܬܚܪܙܬܘ، ܒܕܝܠܐ ܣܬܐ ܕܘܬܐ ܫܝܘܠܐ. ܗܢܝ ܓܕܪܫܝܢܢܐ ܥܡ ضيفܐ ܕܢ، ܥܡ ܡܥܠܝܘܬܐ ܕسيدنا ܚܣܝܘ ܓܐܟ ܝܥܩܘܒ ܘܡܝܩܪܘ ܕܦܘܠܘܣ ܒܪܬܘܡܐ. ܐܝ ܬܚܪܙܬܐ ܕܢ ܓܬܘܝܘ ܚܝܬܘ ܟܘܬ ܟܢܐ ܩܐ ܥܠܘ ܕܪܒܐ ܕܘ Facebook ܕܘ YouTube، ܒܣ ܡܝܕܝ ܡܫܚܠܦܘ ܓܬܘܐ ܐܕܝܘܡܐ، ܐܫܡܘ ܟܝܒܢ ܕܡܝܢܐ ܡܝܕܝ مكتب ܙܒܢܘܝܘ ܣܬܐ، ܓܕ ܣܝܡܝܢܐ ܦܪܘܣܘ ܚܝܘ ܥܠܘ ܕܪܒܐ ܕܬܠܘܬܐ ܬܠܘܙܝܘܢܐ ܕܘ ܥܡܐ ܕܢ. ܥܠ ܣܘܪܝܐ ܬܒܐ ܟܘܬ ܟܢܐ ܩܐ، ܥܡ ܐܘ قناة ܕܟܘ ܫܘܓܠܝܢܐ ܥܡ ܚܕܘܕܐ، AnBsat، ܡܝ ܐܡܪܝܟܐ ܕܟܬܠܗ satellite ܟܘ ܦܘܪܣ ܥܠ ܒܪܝܬܐ ܟܘܠܗ ܥܠܘ ܡܕܢܚܐ ܘܚܘܡܨ ܐܘܣܬܪܠܝܐ ܐܡܪܝܟܐ. ܘܒܥܝܢܝ ܙܒܢܐ، ܥܡ ܐܘܝܘܬܐ ܥܡ ܐܘ ܥܕܬܐ، ܥܡ ܐܝ ܥܕܬܐ ܕܢ ܣܘܪܝܝܬܐ ܐܘܪܬܘܕܘܟܣܝܬܐ، ܥܡ ܐܘ ܬܠܘܙܝܘܢ ܕܨܘܒܘܪܐ ܬܒܐ، ܟܬܘܐ ܐܘ ܦܪܘܣܢܐ ܡܫܬܘܬܦܘ. ܗܢܐ ܣܬܐ ܟܙܐ ܥܡ ܐܘ ܚܛܘܛܐ ܕܘ شكل ܕܘ ܫܘܓܠܐ ܕܟܘ ܣܝܡ ܐ ܣܘܪܝܐ ܬܒܐ، ܕܠܐ ܟܘ ܣܝܡ ܦܪܫܘܢܐ ܒܝܢ ܥܕܬܘܬܐ، ܒܝܢ ܕܘ ܥܡܐ ܕܢ، ܝܥܢܝ ܐܝ ܚܕܘܝܘܬܐ ܥܠ ܫܘܝܘܬܐ ܒܘ ܫܟܠܢܐ ܕܐܝܩܪܐ ܠܚܕܘܕܐ، ܐܚܢܐ ܗܢܐ ܐܘ ܚܛܘܛܐ ܕܢ ܐܘ ܣܝܡܘ ܩܘܝܘ. ܘܥܠܘ ܕܪܒܢܐ ܣܬܐ ܐܝ ܬܚܪܙܬܬܐ ܓܠܒܐ ܟܘ ܡܡܛܝܘ ܐܘ ܫܝܘܠܢܐ ܠܕܘܟܬܐ، ܐܚܢܐ ܟܘܬ ܬܠܘܙܝܘܢ ܟܘ ܚܕܡܝܢܐ ܐܘ ܥܡܐ ܕܢ ܓܘܢܘܝܘ ܟܘܠܗ، ܐ ܥܕܬܘܬܐ ܕܐ ܟܠܗ، ܘܐ ܥܕܬܘܬܐ ܡܫܚܠܦܐ ܕܘ ܥܡܐ ܕܢ ܣܬܐ ܟܠܗ. ܘܗܬܐ ܣܬܐ ܐܝܩܪܐ ܪܒܐ ܟܬܠܢ ܠܝ ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ، ܕܟܬܠܗ ܐܘ ܬܠܘܙܝܘܢ، ܕܐܒܝܥܘ ܬܘܐ ܐܘ ܦܪܘܣܢܐ ܥܡ ܚܕܘܕܐ. ܡܘܚܐ ܒܥܝܢܐ ܕܒܝܢܢ ܟܘ ܡܘܕܥܢܘܬܐ، ܐܝ ܬܚܪܙܬܐ ܕܐܕ ܥܨܪܝܐ، ܟܒ ܟܘ ܚܘܙܝܬܠܗ ܥܠܘ ܕܪܒܐ ܕܐ ܣܘܪܝܐ ܬܒܐ ܒܘ Facebook ܒܘ YouTube، ܥܠ ܣܬܠܝܬܬ، ܥܠ AnBsat ܘܥܠ ܨܘܒܘܪܐ ܬܒܐ. ܐܝ ܡܘܕܥܢܘܬܐ ܗܬܐ ܝܘܐ ܘܡܬܡܢܝܢܐ ܫܝܠܬܟܘ ܬܘܐ ܓܡܢܣܝܢܐ، ܓܩܘܪܝܢܢ ܐܘ ܡܝܕܝ ܕܟܡܠܚܝܢܐ، ܒܣ ܟܘܬ ܟܘ ܚܘܙܝܬܘ ܐ ܬܚܪܙܬܐ ܕܢ ܟܝܬܘ interactivity ܓܠܒܐ ܒܡܘ ܡܘܬ comment ܘܫܝܘܠܐ. ܓܡܢܣܝܢܐ ܩܘܪܝܢܐ ܗܢܐ ܡܪܢܝܬܟܘ ܘܗܢܐ ܡܐ ܫܝܘܠܬܟܘ ܣܬܐ ܟܦܐ ܕܘܬܢ ܠܝ ܬܚܪܙܬܐ. ܒܣ ܗܘܠܝ ܣܥܐ ܠܐ 8 ܕܥܨܪܝܐ ܒܘ ܙܒܢܐ ܕܐܘܪܘܦܐ، ܕܥܪܝܢܢ ܟܘ ܘܥܕܘ ܟܡܝܢܢ ܟܘ، ܦܝܫܝܬܘ ܒܫܠܡܐ.